መጽሐፈ ነገሥት ራብዕ ምዕራፍ 15። ወአመ 16 ዓመተ መንግሥቱ ለኢዮርብዓም ንጉሠ እስራኤል ነግሠ ዓዛርያስ ወልደ አሜስያስ ንጉሠ ይሁዳ። 16 ዓመቱ ለዓዛርያስ አመ ይነግሥ ወ52 ክረምተ ነግሠ በኢየሩሳሌም። ወስማ ለእሙ ኮልያ እንተ እምኢየሩሳሌም። ወገብረ ጽድቀ ቅድመ እግዚአብሔር ዘከመ ገብረ አሜስያስ አቡሁ። ወአብያተ አማልክትሰ ኢያሰሰለ ዐዲሆሙ ሕዝብ ህየ የዐጥኑ ወይሠውዑ ውስተ አብያተ አማልክት። ወገሠጾ እግዚአብሔር ለንጉሥ ወአኀዞ ለምጽ እስከ አመ ሞተ ወነበረ ውስተ ቤተ ምኅባእ። ወኢዮአታም ወልደ ንጉሥ የዐቅብ ቤቶ ወይኴንን ሕዝበ ምድር። ወተረፈ ነገሩ ለዓዛርያስ ወኵሉ ዘገብረ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ ይሁዳ። ወሰከበ ዓዛርያስ ምስለ አበዊሁ ወቀበርዎ ውስተ ሀገረ ዳዊት። ወነግሠ ኢዮአታም ወልዱ ህየንቴሁ። ወአመ 38 ዓመተ መንግሥቱ ለዓዛርያስ ንጉሠ ይሁዳ ነግሠ ዘካርያ ወልደ ኢዮርብዓም ለእስራኤል በሰማርያ 6 አውራኀ። ወገብረ እኩየ በቅድመ አዕይንቲሁ ለእግዚአብሔር በከመ ገብሩ አበዊሁ። ወኢኀደገ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል። ወዐለውዎ ሴሎም ወልደ ኢያቢስ ወበበላኦን ወቀተልዎ ወነግሠ ሴሎም ህየንቴሁ። ወተረፈ ነገሩ ለዘካርያ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። ወዝንቱ ቃሉ ለእግዚአብሔር ዘይቤሎ ለኢዮአስ እስከ ራብዕ ትውልድ ደቂቅከ ይነብሩ ዲበ መንበረ እስራኤል። ወከማሁ ኮነ። ወነግሠ ሴሎም ወልደ ኢያቢስ አመ 39 ዓመተ መንግሥቱ ለዓዛርያስ ንጉሠ ይሁዳ። ወነግሠ ሴሎም 30 መዋዕለ በሰማርያ። ወዐርገ ምናሔም ወልደ ጋድ እምቴርሴላቅ ወሖረ ሰማርያ ወቀተሎ ለሴሎም ወልደ ኢያቢስ በሰማርያ ወነግሠ ህየንቴሁ። ወተረፈ ነገሩ ለሴሎም ወማዕሌቱኒ ዘዐለወ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። ወአሜሃ ቀተሎሙ ምናሔም ለቴርሳ ወለኵሉ ዘውስተ ቴርሳ ወለኵሉ አድያሚሆሙ ዘእምቴርሳ እስመ ኢያርኀውዎ ወለኵሎሙ እለ ሀለዉ ውስቴታ ወለጽኑሳቲሆሙ ዘጸሮን። ወአመ 39 ዓመተ መንግሥቱ ለዓዛርያስ ንጉሠ ይሁዳ ነግሠ ምናሔም ወልደ ጋድ ለእስራኤል 10 ክረምተ በሰማርያ። ወገብረ እኩየ ቅድመ እግዚአብሔር ወኢኀደገ ኵሎ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል በኵሉ መዋዕሊሁ። ወበመዋዕሊሁ ዐርገ ፎሐ ንጉሠ ፋርስ ውስተ ውእቱ ብሔር ወወሀቦ ምናሔም ለፎሐ 1000 መካልየ ብሩር ከመ ይሑር እምኔሁ። ወአዘዞሙ ምናሔም ለእስራኤል የሀብዎ ብዙኀ ብሩረ ለንጉሠ ፋርስ ወያስተዋጽኡ ሎቱ ብእሲ ብእሲ በበ50 ሰቅሎን። ወኢቦአ ንጉሠ ፋርስ ወኢነበረ ውስተ ውእቱ ብሔር። ወተረፈ ነገሩ ለምናሔም ወኵሉ ዘገብረ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። ወሰከበ ምናሔም ምስለ አበዊሁ ወነግሠ ፋቄስያስ ወልዱ ህየንቴሁ። ወአመ 50 ዓመተ መንግሥቱ ለዓዛርያስ ንጉሠ ይሁዳ ነግሠ ፋቄስያስ ወልደ ምናሔም ለእስራኤል በሰማርያ 2 ዓመተ። ወገብረ እኩየ ቅድመ እግዚአብሔር ወኢኀደገ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል። ወዐለዎ ፋቁሔ ወልደ ሮሜልዩ ወዐሊሁ ወቀተሎ በሰማርያ በአርሞን ቤተ ንጉሥ ምስለ አርጎብ ወኦርያ ወምስሌሁ 50 ብእሲ እምደቂቀ ገለዓድ ወቀተሎ ወነግሠ ህየንቴሁ። ወተረፈ ነገሩ ለፋቄስያስ ወኵሉ ዘገብረ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። ወአመ 52 ዓመተ መንግሥቱ ለዓዛርያስ ንጉሠ ይሁዳ ነግሠ ፋቁሔ ወልደ ሮሜልዩ ለእስራኤል በሰማርያ 20 ክረምተ። ወገብረ እኩየ ቅድመ እግዚአብሔር ወኢኀደገ ኵሎ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል። ወበመዋዕሊሁ ለፋቁሔ ንጉሠ እስራኤል መጽአ ቴልጌልቴልፌልሶር ንጉሠ ፋርስ ወነሥኣ ለናይን ወለአቤል ወለመሐኮ ወለአንዮህ ወለቃዴስ ወለአሶር ወለገለዓድ እንተ ገሊላ ወኵሎ ምድረ ንፍታሌም። ወአፍለሶሙ ብሔረ ፋርስ ወዐለዎ ማዕሌተ ሆሴዕ ወልደ ኤላ ለፋቁሔ ወልደ ሮሜልዩ ወቀተሎ ወነግሠ ህየንቴሁ። አመ 2 ዓመተ መንግሥቱ ለኢዮአታም ወልደ ዓዛርያስ። ወተረፈ ነገሩ ለፋቁሔ ወኵሉ ዘገብረ ናሁ ጽሑፍ ውስተ መጽሐፈ ነቢያቲሆሙ ለነገሥተ እስራኤል። ወአመ 2 ዓመተ መንግሥቱ ለፋቁሔ ወልደ ሮሜልዩ ንጉሠ እስራኤል ነግሠ ኢዮአታም ወልደ ዓዛርያስ ንጉሠ ይሁዳ። ወእንዘ 25 ክረምቱ አመ ይነግሥ 17 ክረምተ ነግሠ በኢየሩሳሌም። ወስማ ለእሙ ኤሩሳ ወለተ ሳዶቅ። ወገብረ ሠናየ ቅድመ እግዚአብሔር ኵሎ ዘከመ ገብረ ዓዛርያስ አቡሁ። ወባሕቱ ቤተ አማልክት ኢያሰሰለ ወዓዲሆሙ ሕዝብ የዐጥኑ ወይሠውዑ ውስተ አብያተ አማልክት። ወውእቱ ሐነጸ አንቀጸ ቤተ እግዚአብሔር ላዕሌሃ። ወተረፈ ነገሩ ለኢዮአታም ወኵሉ ዘገብረ ናሁ ጽሑፍ ውስተ መጽሐፈ ነቢያቲሆሙ ለነገሥተ ይሁዳ። ወይእተ አሚረ አኀዘ ይፈንዎሙ እግዚአብሔር ለረአሶን ንጉሠ ሶርያ ወለፋቁሔ ወልደ ሮሜልዩ ውስተ ኢየሩሳሌም። ወሰከበ ኢዮአታም ምስለ አበዊሁ ወተቀብረ ውስተ ሀገረ ዳዊት አቡሁ። ወነግሠ አካዝ ወልዱ ህየንቴሁ።